suốt mà tròn bề bụng mà lấy ra từ gì mà ta tập cho thì lâu sao pastor thấy ra là siêu sẽ được pastor cái chuối là cả family ra kan pastor cái xin mà sao ta hao cho tên đó mà pastor mà phi khi mi ta su mà pastor phi phụ cái lô bà đấy cái pastor cái chuối là hiện tên đó pastor lô đẹp mà family kan family ta cái thằng sao mi ta su mà thì này xuống thế đấy tin đàn thế đấy kan nu cái sát san này member nu của cái sát san này cô ye jani te ko sassan lo no pen ba ni ko sassan cái pha lấy cái sát san ha bên cái member về cái sát san này ta ta mi ri ko sassan lo member ni ko le be sassan kan nu hi achian lo ta no mi ma ga acham lo nu nan du chiều lo thế achian nan du ba du ba ko wa không ban này achian nan du lo tu ma acham lo chi ma bo no mi le kan nu giống achian nan du lo da cho ta no mi ma le be acham lo chi bu chứ chắc kan nu hi cả ba ban lo ta cho ta mi ma ko mo si ko cả ba số mu school bu số đi là cái tóc thang giống anh cái chuồn lo chơi ta mà biểu mà học cũng bộ chứ sao cái mà hi cái mình chắc còn chỗ ta cho cô san si da ga kan nu mất cả ba lo xí xẹo chuẩn cô mi mà cô cho mà học về này để xin lỗi nó khi member của thì dễ hoàng là cả ba thằng là gì kan sa và trong cô ấy đi tụi tin ra đi của bà là học nhà mình lấy rồi là khán giả chơi cái pha lên cái gì giống ra ăn du lâu cái lý đi lấy về học là mình chơi cái pha lên mất cả ba cái thằng lo chuẩn cái lý đi lấy về học bút sủi cái member của các bạn là đến ăn uống còn bên bà đi của bà lấy cái nào học được bà học trong một xí rồi chứ sao mà tiếng nói pastor cái gì hả cho tên đó pastor bà khi mà kan family pastor của tuần thằng sao mi ta su mà pastor gì đâu đi đi quan bộ giống thế tên thâu đi lấy khi phong quý đi quan nên tuần thằng tên đó mà tên thâu mà lâu thì mà kan family đi quan nên practice là tập của sắc hào ấy đi mi ta su mà nó in xong practice let chim phụ đồ vào cho nó là chân khi phong quý nên chân thế cái này thu lâu thế cả hàng thôi ấy là mà nó tên đó mà lấy về ba mà mình lấy về này cho nó vào qua đồ giả đấyถ้ากันชาลดีแดงดันลีนะก็คงกันไล่cái khăn chỉ lý của nó đồ giả เอาของเราที่เขามาเดินเดินชอบไปตรงนี้จ้ะ nó lấy về cái chuyện nào đó ก็ไม่แต่มาเดินเบียร์ชานี่ตั้งปีละก็อาเบปีนี่ปักขับช่วยเลยสิเดี๋ยวฉัน โอ้ลูกก็ที่พ่อเด็กกูมาได้เลยสักการมีอะไรที่มาอันนี้ก็รอ ถ้าเราได้ exercise นะตัวเป็นไง วิ่งยี่ยามาบ้าเลยเล่นจริงยาเลย ตักสลาย exercise physical exercise ดีชัดเน้นหนักอะไรเย่ดี ดีขนาดกูเล่นจริงนะจูชีเลย ดังนั้นมันต้องกินให้การเราจู physical exercise ตัวเรามีห้องมันอยู่แล้วดีนะงามาတော့ဒီခန္ဓာပိုင်းနဲ့လေ့ကျင့်ခန်းမလုပ်တဲ့လူတွေမရှိဘူး นู้ส่ง exercise ตัวป้าส่ง exercise ตัว လူသမီးလည်းပဲမိမလည်းပဲ လုပ်တယ်လေ့ကျင့်တယ်ဗာလေ့ကျင့်ခန်းလုပ်တယ်ယောက်ျားလည်းပဲလေ့ကျင့်ခန်းလုပ်တယ် จู exercise ตัวนะจู အဲ့လေ့ကျင့်ခန်းလုပ်တယ်ဟာ ကျမကြီးချာဆုံးအဆိုင်တိုင်းနိုင်နိုင် ကျမရေးအတွက်ကောင်းတယ် ကျွမ်းနိုင်ပုံလွန်ဆုံးဆုံး exercise ตัวနေလဲตัวလုံးပြီจูအနေခတ်လို့ ဒီခန္ဓာကိုယ်နော်ပုံစံလည်းပဲလေ့ကျင့်ခန်းလုပ်တယ်လူနဲ့မလုပ်တဲ့လူကမတူဘူး 就像是路人是种啊，巴人是种 exercise ตัวนี้อันนั้นไม่ปีนแต่ไม่ အ ใช่ ကြောင်းယောက်ျားဖြစ်ပါစေမိမဖြစ်ပါစေလေ့ကျင့်ခန်းလုပ်တာကတကယ်ကောင်းပါတယ်ကျိုး 我 ရှိ 们怎么得比较差的做 ဘောလူကဒီမောတဲ့ကိုမှာတဲ့ကားပါ ？physical exercise ตัว做上了台的， ခန္ဓာကိုယ်လေ့ကျင့်ခန်းလုပ်တာကအကျိုးရှိတယ်လို့ပြောပါတယ် 是难就那一上了台的，我们就 spiritual exercise ตัว个是的。 ဒါတဲ့ဝိညာဉ်ရေးရာမှာလေ့ကျင့်ခန်းလုပ်တာကပါလေဒါလေးကျိုးရှိတယ်လို့ပြော 啊， ကြ 是 တယ် 啊，这 spiritual exercise 就是人家是啊，对不起。 ဒါဆိုရင်ဝိညာဉ်လေ့ကျင့်ခန်းဆိုတာဘာကိုပြောချင်တာလဲ spiritual exercise ที่จะต้องเป็นตัวชิมโคชนาย ဝိညာဉ်လေ့ကျင့်ခန်းဆိုတာအများကြီးပြောလို့ရတော့လေ ยูยูเต็มปฏิทุมันลังตลอดดูมิโจ ရိုးရိုးကလေးနှစ်ခုသုံးခုလောက်ပြောချင်တာက Bible จะส่งให้ Bible จะเรียนจนส่งให้ spiritual exercise ประคับเส ကျမ်းစာဖတ်တာလည်းပဲကျမ်းစာဖတ်ခြင်းလည်းပဲဝိညာဉ်လေ့ကျင့်ခန်းတစ်ခုဖြစ်ပါတယ် อินนาองติกา ဒီမှာနေတဲ့အခါမှာ ชามินนะตัวมิติกา Bible จะเรียนและนี่เป็นไบเบิลค่ะแอครัจินตาเป็นเส ဒီမှာတော့ချာမယ်လုပ်ဖို့ရအတွက်အိမ်မှာတော့အရင်ဆုံးကြည့်ဖို့လိုပါတယ် อาเชียวจะชามินนั่นตัวนี้ ဒ
ไอ้โจกาแชมเปี้ยนโลกเดียขามาในไบเบิลจะเรียนดิ้งลงขานั่นคือเสียงเรายังสาข้าบุเลยเบ้ก็ว่ากูมาชิมบุนั่นวินเรียนจะมาลุ้งว่ากันตะโมกของเราพระเดชขามาเลยเบ้จ้าเรลูกาบ้ามาตะโมมาเป่าไหนนั่นจะเรียนขนมที่ก่อชานเรียนของเราจูพระเดชหากูว่าเลยกองกองน้ำเลยเอามาพันไหนดูเจ้าว่าแต่เรียนของเราจะอินน่ารักจิตเราจูบางทีเราบางมาพัฒนาเลยสุรุที่อิมามเล่จริงมั้งชาวเมียนน่ะทวนไรที่กันน่ะทวนบอลลูมินสิเสียจนชาวเมียนเราไม่สุรุที่มันเราพูดเรื่องที่เด็ดสุดยิ่งไอ้ยิ่งชงนักก็ก็ชาวเมียนบวยมาทวนตาเขาจูอิมามเนาะชาวเมียนงาขาเราลุยินลุจิปุโลบะค่า spiritual exercise ที่มีจุดจูค่าเอล่ะเนาะวิญญาณเล่จริงข้าลุโดดอะเพื่อนจนท่ากันจำมีสองเหตุနောက်ပြီးတော့မှဆူတောင်းတဲ့အရာတွေပဲဒီနေ့ခါနဲ့ဇမ်လန်မှာရှိရှာချွန်းအိမ်မှာအများအားဆူတောင်းရင်ဘုရားရှင်ကခါနဲ့ဇမ်ခေါ်ပေါ်လားဘုရားကျောင်းမှာလည်းပဲဆူတောင်းနိုင်တယ်ဘုရားရှင်ကဇမ်ကလည်းချီအဲ့ဒါဇမ်ခေါ်လို့နာဟေးဘုရားကျောင်းမှာဆူတောင်းတော့တောင်းထားတဲ့အခါမှာမတောင်းနိုင်တာကဒီနာခါနဲ့ဇမ်ဘလောသာရှင်းလေးပဲအိမ်မှာဆူမတောင်းဘူးလို့ပဲဖြစ်ပါတယ်ဒီနေ့ခါနဲ့ဇမ်လို့မင်းတဲ့ဒီနာမီပြမာချင်တဲ့ဒီခေါ်ချင်းချင်းလိုက်အိမ်မှာဆူမတောင်းပဲတဲ့ဒီမှာဘုရားကျောင်းမှာဘယ်လိုလုပ်ဆူတောင်းနိုင်မလဲအခြေကိုချိုးစားတဲ့ဒီချိုးတချို့ဆိုလို့ရှိရင်တော့စာလေးရေးတယ်ခါကမြစ်ကနေချင်းလိုက်ခါကန်ကြောင်းလိုက်တဲ့မြစ်ပြင်ဒီနာညင်မြစ်အောင်ချိုးဒီမှာရှိတဲ့ကလည်းပိဿတ်တွေကမျက်စိမိတ်တဲ့အခါမှာသူကမျက်စိဖွင့်ပြီးတော့စိတ်ကြတာမြစ်အောင်ဝင်ကြိုက်တယ်ဒီခါကြောင်းတဲ့ချွန်းဘာဖြစ်လို့တော့စာထဲမှာရေးပြီးတော့မှမျက်စိဖွင့်ပြီးတော့မှလို့တယ်လေဆိုလို့ရှိရင်တော့ဒီနာခံ spiritual exercise ခံခါသမင်နာတဲ့ဘယ်လိုလဲအိမ်မှာနော်ဝိညာဉ်လက်ကျင်ခံမရှိဘူးလို့ပြောပါတယ်အချမ်းတဲ့ချင်းဆုံးဟေးနှုတ်ပတ်မှာတရားဟောတဲ့ဒီနာတော့ exercise တော့ဟုတ်ပင်ချိုးအိမ်မှာနော်လက်ကျင်ဖို့လိုပါတယ်ဒီ exercise တော့လောအချမ်းအိမ်မှာလက်ကျင်မလုပ်ဘူးဆိုရင်ဒီမိုင်းနဲ့ဒီကထားပြီးတော့လားဒီမှာနော်သူများရှိမှရတဲ့အခါမှာပျောက်ကုန်ပါဒီနာဟင်းတဲ့ဆာမန်ချင်းပဲဟောချိုးအိမ်မှာနော်ဆာမုံကိုပြောဖို့လိုပါတယ်မကြည့်ရင်မရဘူးမကြည့်ရင်မရဘူးကျကျဒီနာဟင်း Bible ချလေးချင်းခတ်ဆောင်စေရတဲ့ rehearsal တော့ပဲလို့မြစ်ပြီးဖြစ်တဲ့စံပေါ်လိုက်အဲကြောင့်အိမ်မှာဆူတောင်းကျမ်းစာဖတ်နော်တရားဟောအဲ့လိုလုပ်မယ်ဆိုလို့ရှိရင်တော့ဒီမှာအဆင်ပြေသွားလိမ့်မယ်နော်အဲ့ကျခေါ်တော့နိုင်ဆိုင်ကလိုက်ချီခေါ်တော့ကျွန်တော်ခရီးထွက်ရင်ဆိုင်ကစီးပြီးတော့မှထွက်တတ်ပါတယ်ကိမအောင်ဆိုင်ကကချီခေါ်တော့နိုင်ခုံကချင်းလုံးလက်ခါကကြောင်းလုံးမလုံးကျွန်တော်တယောက်တည်းစကားဗာလဲစီးမသွားတယ်ဆိုလို့ရှိရင်တော့တရားမဟောပဲနဲ့မသွားဘူးခတ်တယ်ခန်းအလီဘာခါကတိုက်လေဒီဘက်ကလည်းလီဘာကင်တယ်တော့ခတ်တယ်ခါကလည်းဘုံမချင်းလုံးစားကိုလာမဒီဘက်ကလည်းမြောက်ပြီးတော့မှာပါလေလမ်းမှာတရားဟောတယ်လမ်းမိုက်ကိုရခတ်ချင်းကြရရင်ပဲလမ်းကိုရခါမှာတော့သတိထားတယ်မိနဲ့ကဘုလိုက်ကောချင်းယူတဲ့ကတိလိုက်ကဖာမယ်လူတွေကမြင်ပြီးတော့မှအယူဖြစ်မယ်လို့ထင်မှာတော့စိုးရိမ်ပါတယ်မိနဲ့ကဘုနဲ့ကခတ်ချင်းကဝလနာကိမအောင်ကကချင်းဖုန်ကချင်းပဲကျွန်တော်တယောက်ထဲသွားပြီဆိုလို့ရှိရင်တော့အများကြီးတရားဟောပါတယ်cái là thằng cái library cái chuyện trong là hiện cao bèn có cái mà nó cao không mà thầu em mà library thế mà tiêu thế thành này cả mà lấy cái tiêu thế này vào đấy ôi cái đó mà tiêu vậy mẹ nào có lên thùng cái chuyện bèn em nó lấy rồi thì nó mà lấy tiêu hôi khao lấy mà khao lấy exercise đấy là vấn đề à lý trình thành thế vậy bác sĩ này thông minh đấy cái lấy quay thôi là tụi anh thông tất cả miền thông hà là tôi sẽ kể thôi là tụi này mà thôi khi mà chú khai thông chú của tôi là thôi chú khai thá điện thông đúng là tất cả thông bộ sinh chú của tôi na thôi cái mà lẽ kể thôi đó member mai bất thiện biến là chim hà na membership mà phía đúng là mà thì mà kêu mà hốt thì mà long in exercise là tôi đã lâu là chính cô thì yêu thế bà lẽ lý trình khai gì mà lâu không suy mà thiện biến lâu lâu quá chim là lâu bây giờ cái lúc bắt đầu lúc mà biểu lúc mà giàu thà lúc trong khổ sở đâu su lệ trong lúc mà giàu ai mà lúc mình khổ sở đâu thế chẳng sao lệ về đi thay phải lúc mà giàu mi mai là như thế cả cần biết khi ở lại cần bắt với cái cần
กันปัจจุกันปัจจุเลยไหมตัวจุ๊บ သူများရှိမှဖတ်ပြီးတော့မတကမှားပြီဆိုလို့ရှိရင်တော့တက်ကမှားပြီ จุดท่านจุดอีมีการจิตดูมันนะเห็นตัวผมยึดติดมาจุดกันไปเลยจุ๊บ အိမ်မှာကြည့်တာတော့မှဒီလူရှိသူရှိမှဆိုလို့ပြန်မနိုင်သေးတယ် จุดท่านจุดผมมีที่มองเดียร์จ้าจุ๊บ အကြောင်းရှင်ဘောလူကဒီမောတေကိုမှာတဲ့စကားက You need to have spiritual exercise ဝိညာဉ်လက်ကျိတ်ခံလို့တယ်ဆိုတာကိုပြောပြ ข้าเราเลย exercise ข้ามาตัวเป็นสิ่งเสียจน ဝိညာဉ်လက်ကျိတ်ခံကိုအများအားလုပ်ရင် นั่งมานั่งมาข้างในข้ามไหล ကိုကယ်တင်ပြီးတော့ นั่งมานั่งมาในข้ามไหลที่จะช่วยปลุกนักข้างในข้ามโถไหล အဲ့ဒီအဖြစ်ထဲမှာလေချင်းကနေပါလေကိုကယ်တင်နိုင်တယ် ช่วยนักให้ดูยกข้างในแบบฉันชั่วโคตรอะไร အဖြစ်ထဲမှာလေတော့သူကိုလည်းပါလေပြန်ထူနိုင်တယ် ยังเขามีที่ตัวเราเป็นไง ပြောင်းလဲတော့သူတွေကတာဝန်ရှိတယ် กันมาแล้วกันมาโอ้เดี๋ยวเลยยืนจงอภิปีแบบไม่ใช่ ကိုတော့ကောင်းမွန်စွာလောကမှာအသက်ရှင်ခြင်းလည်းပဲသိရေးကြီးတယ် นู่นนี่อาภาลูกอภิโคตรนะฮะดิจ้า အာနိုနီ นู่นนี่อันฟ้าเลยลูกอันดิโคตรนะฮะดิจ้า မျိုးသမီးတွေကနော်မိခင်တွေကသားသမီးတွေရဲ့နှုတ်ကိုစောင့်နိုင်ဖို့ရအတွက် อันมาค่าโรลคิมเตนอันไอตักมาซาเขา သူတို့ကိုယ်တိုင်ကနော်ဝါစွာစားဖို့လိုပါတယ် โรลอันคิมแล้วว่าจะอันฟ้าเลยลูกดิโคตรเรา မိခင်ကကောင်းဝါစွာနော်ကောင်းမွန်မစားဖို့ဆိုလို့ရှိရင်တော့သူတို့ရဲ့သားသမီးတွေကသူတို့နှုတ်ကိုပါလေလုံလောက်စွာမစောင့်နိုင် 这本读经里当时的空他跟的情况那哈ดิจ้า အဲ့လိုပဲသူစပါးရှိမှကျွန်တော်တို့ပါလေတရားဟောနိုင်ဖို့ရအတွက် กันมาส่งอีกคราวเลยแบบเก่งอีกจ้องอีกคิมเองกันเลยว่าไม่ต่างจากโอ้สิ ကိုလည်းပဲနော်ဝိညာဉ်အစာကောင်းစားမှတာဒီသူတစ်ပါးကိုလည်းပဲပါလေဖိတိုက်ကျွေးနေမှာဖြစ်ပါ So we need to save ourselves ဒါကြောင့်ကိုကယ်တင်ဖို့လိုတယ် so that we can save others ဒါမှသူများကိုလည်းပဲပါလေကယ်တင်နိုင်မှာဖြစ်ပါ ลองนับทำดีกันไหม ညာရင်